हेलो डियर स्टूडेंट समस्त को धूमधाम मैथ चैनल को स्वागत जनाऊँची पिला माने आज आमे देखिबा पंचम श्रेणी रे पढुथिबा पिला मानक पई आदर्श एंट्रेंस परीक्षा रे किपरि क्वेश्चन आसीबो सेही अबाउट किछि मैथमेटिक्स रो क्वेश्चन देखिबा पिला माने एई क्वेश्चन गुडी को तुमरो आदर्श एंट्रेंस एग्जाम रे आसीबो जेउ पिला माने पंचम श्रेणी रे पढुचो आदर्श एंट्रेंस परीक्षा देबाकू जाउच 2025 मसिया सही पिला मानक पई एई क्वेश्चन गुडिक तेणु समस्ते जानिच आमर 2025 मसिया आमर आदर्श एंट्रेंस एग्जाम हेबो जेउ पिला माने पंचम श्रेणी रे पढुच सेही मानक पई षष्ठ श्रेणी रे आदर्श स्कूल रे पढिबा पई आमको एई एंट्रेंस पास करिया को हेबो तेणु तुमे माने जानिच आमर 2025 मसिया हेबाकू जाउचे एग्जाम टी तेणु आमे एबे थारु प्रिपरेशन करिबा गणितर क्वेश्चन किपरि आसुची सेही अबाउट किछि इंपोर्टेंट क्वेश्चन आज आमे देखिबा ठीक अछि जेउ पिला माने क्लास 5 रे पढुचो सेही मानक पई ए वीडियो टी ठीक अछि पिला माने तो देखिबा क्वेश्चन रहिची 1 रु 50 मध्य रे केतोटी मौलिक संख्या अछि पिला माने इंपोर्टेंट क्वेश्चन 1 रु 50 मध्य रे केतोटी मौलिक संख्या अछि पिला माने समस्ते मन रखिबो आमर सब बेले मौलिक संख्या हमको जदि बाहर करिया को पड़िबो 1 रु 50 मध्य रे या पई हमें कोनोसी फार्मूला हमें जानिने या कोनोसी ट्रिक नाही केवल हमको टिके मने रखिया को पड़िबो कोन मने रखिया को पड़िबो पिला माने मने रखो समस्ते मने रखिया को हबो हमको आमर मन पिला माने एक एठारे क्वेश्चन रहिछि 1 रु 50 मध्य रे ओके तेणु या भितरे मौलिक संख्या ता माने आमे जानिचे मौलिक संख्या काहाकू कहबा जेउ संख्यार दुईटी गुणनीयक थाए ताकू आमे मौलिक संख्या कहूचे जेमि दुईटी गुणनीयक माने पिला माने कोन दुई केतेटा पणिकारे पडुची हमर जो टेबुल अछि पणिकिया टेबुल रे हमर एकक पणिकारे दुई अछि एवं दुईक पणिकारे अछि तो एटा दुईटा पणिकारे अछि तेणु करी दुईटा गोटे मौलिक संख्या सेही भली तीनटा मध्ये गोटे मौलिक संख्या काहे कि ना 1 और 3 अछि सेही भली 5 गोटे मौलिक संख्या हमको एठारे क्वेश्चन पचारजी 1 रु 50 मध्य रे केतोटी मौलिक संख्या अछि तो आमे एग्जाम रे तो एमते लिखि परिबानी 2 3 5 एमते लिखिबा पे जदी 1 रु 100 मध्य रे दे देबो तो मिनिमम पिला माने 1 रु 100 मध्य रे या 1 रु 50 मध्य रे या 1 रु 60 मध्य रे या 1 रु 70 मध्य रे एई भली क्वेश्चन आसी थाए तो तुम मानकर काम होला टिके मन रखिबा को पड़िबो हमको 0 आउ 10 मध्य रे पिला माने समस्ते मन रखिबो चारोटी मौलिक संख्या अछि मनक समस्ते पिला माने मौलिक संख्या 0 एवं 4 10 मध्य रे चारोटी मौलिक संख्या अछि ओके एटा समस्ते मन रखिबो सेही परि 10 आउ 20 मध्य रे पिला माने समस्ते मन रखिबो केतोटी मौलिक संख्या अछि चारोटी एई गुडी को पिला माने मन रखि देले तुमे माने इजी रे करि परिबो देखो 20 रु 30 मध्य रे दुईटी पिला माने एवं 30 रे 40 मध्य रे केतोटी अछि समस्त मन रखो 30 रु 40 मध्य रे मध्य दुईटी आउ 40 रु 50 मध्य रे केतोटी मौलिक संख्या अछि ना हमर 40 रु 50 मध्य रे तीनटी अछि ओके पिला माने समस्त मन रहला देखो 4 4 8 2 10 2 12 3 15 ता माने 0 आउ 50 मध्य रे 15 टी बा क्वेश्चन पचारतला 1 रु 1 टा तो हमर मौलिक संख्या नो कि 0 भी नो तेणु आमे 0 रु 50 बाहर करिया जहा 1 रु 50 बाहर करिया मध्ये सेया तेणु आमे जानिले 15 टी मौलिक संख्या अछि 1 रु 50 मध्ये रे ऑप्शन बी इज योर राइट आंसर आउ मध्ये पिला माने मन रखो जदि एग्जामिनर क्वेश्चन पचारि दबो हमर 1 रु 60 मध्ये रे तेणु हमकु तो जानिया पड़िबो तेणु मन रखो पिला माने 50 रु 60 मध्ये रे रहि जिवो केतोटी 50 रु 60 टी दुईटी देखो मु पिला माने मु तुमको करी के देखौजी देखो 30 रु 40 मध्ये रे हमें मौलिक संख्या बाहर करबा देखो 31 गोटे हबो 32 तो हबनी 33 भी हबनी कारण 3 करे अछि 11 3 की 33 33 के 33 हबनी से बेली 34 35 36 37 पिला माने हबो ओके 38 भी हबनी 39 भी हबनी काहे कि ना 33 की 39 ओके ता माने दुईटी हला देखो मु तुमको देखैली 30 रु 40 सेही बलिया तुमे टिके मन रखि दबो पिला माने 60 रु 70 मध्ये सेमति केतेटी हबो पिला माने मन रखिबो जे दुईटी हबो पिला माने ओके 50 रु 60 रे दुईटी एवं 60 रु 70 मध्ये दुईटी आउ 70 रु 80 पिला माने केते समस्त मन रखिबो तीनोटी पिला माने ओके तापरे 80 रु 90 मध्ये रे
ଦୁଇଟି ହବ ପିଲାମାନେ। ଆଉ 90 ରୁ 100 ମଧ୍ୟରେ କେତୋଟି ହବ ନା ଗୋଟିଏ ହବ। ତ ତୁମେ ମାନେ ସବୁବେଳେ ଚେଷ୍ଟା କର ମନେ ରଖିବାକୁ। ଦେଖ ଟ୍ରିକ୍ ରେ ମନେ ରଖିପାରିବ। ପ୍ରଥମେ 0 ରୁ 10, 10 ରୁ 20, 4 4। ତାପରେ 20 ରୁ 30, 30 ରୁ 40, 2 2। କେତେ ବଢିଆ ଦେଖ ପିଲାମାନେ, ଇଏ 4 4, 2 2 ଲେଖିଦବ। ଠିକ ଅଛି। ତାପରେ ନେକ୍ସଟ 40 ରୁ 50, 3। ଆମେ ସମସ୍ତେ ଜାଣିଛେ ଦେଖ 4 4 8, 8 2 10, 2 ବାହାର କରିଦବ। ଆମର ମନେ ରହିଲା ଯେ 0 ରୁ 50 ମଧ୍ୟରେ ସବୁବେଳେ 15ଟି ହିଁ ମୌଳିକ ସଂଖ୍ୟା ରହିବ। ତାହେଲେ 12 ମାନେ ଏଇଟା ନିହାତି ଭାବେ 3 ହେଇଥିବ। ମନେ ରଖିଥିଲେ 15। ତାପରେ ଏଗେନ୍ 2 2, ତାପରେ 3 2 1। ଦେଖ ମୁଁ ମନେ ରଖିଦଉଛି ସିରିଏଲି। ଦେଖ ପିଲାମାନେ ପ୍ରଥମେ ଦେଖିଲେ 4 4, ତାପରେ 2 2, 4 4 8 2 10 2 12 ହେଇଥିଲା। 15 ଦରକାର 50 ମଧ୍ୟରେ, ତେଣୁ ଏଇଠି 3 ଥିବ। 3 ପରେ ଏଗେନ୍ 2 2 ଆସିବ। ତାପରେ ସିରିଏଲ ଲେଖିଦବା 3 2 ପଛକୁ ପଛ 3 2 1। ଦେଖ ହେଇଗଲା ପିଲାମାନେ। ଏଇଟା ହେଲା 0 ରୁ 10, 10 ରୁ 20, 20 ରୁ 30, 30 ରୁ 40, 40 ରୁ 50, 50 ରୁ 60, 60 ରୁ 70, 70 80, 80 ରୁ 90, 90 ରୁ 100। ତାମାନେ ଆମକୁ ଯଦି କ୍ୱେଶ୍ଚିନ୍ ଏକ୍ସାମିନରେ ପଚାରିଥାନ୍ତା ଯେ 0 ରୁ ବା 1 ରୁ 100 ମଧ୍ୟରେ କେତୋଟି ମୌଳିକ ସଂଖ୍ୟା ଅଛି, ତୁମେ ଏଇ ସବୁ ଯାକ ମିଶେଇକି ଲେଖିଥାନ୍ତ। ତେଣୁ ସମସ୍ତେ ଚେଷ୍ଟା କର ଏଇ ଜିନିଷଟାକୁ ଟିକେ ପ୍ରାକ୍ଟିସ କରିବା ପାଇଁ, କାରଣ କ୍ୱେଶ୍ଚିନ୍ ଆସିଲେ ଆମେ ଡାଇରେକ୍ଟ ବହୁତ ଶୀଘ୍ର କରିପାରିବା। ବୁଝିପାରିଲ ତ? ଏଇ କ୍ୱେଶ୍ଚିନ୍ ର ଆନ୍ସର ହେଲା କଣ, 1 ରୁ 50 ମଧ୍ୟରେ ଆମର 15ଟି ମୌଳିକ ସଂଖ୍ୟା ଅଛି। ଓକେ ପିଲାମାନେ। ତାପରେ ଆମେ ପିଲାମାନେ ନେକ୍ସଟ କ୍ୱେଶ୍ଚିନ୍ କୁ ଯିବା, ଦେଖିବା କଣ ରହିଛି। 24 ର କେତୋଟି ଗୁଣନୀୟକ ଅଛି? ପିଲାମାନେ ଏଇଭଳି କ୍ୱେଶ୍ଚିନ୍ ପଡିଛି, ବୁଝିପାରୁଛ ନା ନାଇଁ ପିଲାମାନେ? ଏଇଭଳି ଏକ୍ସାମ ରେ କ୍ଲାସ 5 ରେ ଯୋଉମାନେ ପଢୁଛ, ଆଦର୍ଶ ପରୀକ୍ଷା ଯୋଉମାନେ ଦବାକୁ ଚାହୁଁଛ, ଏଣ୍ଟ୍ରାନ୍ସ ପରୀକ୍ଷା ଷଷ୍ଠ ଶ୍ରେଣୀରେ ପଢିବା ପାଇଁ, ସେଇ ପିଲାମାନଙ୍କ ପାଇଁ এই କ୍ୱେଶ୍ଚିନ୍ କରୁଛ। ଏଇଭଳି କ୍ୱେଶ୍ଚିନ୍ ତୁମର ଆସୁଛି। ତେଣୁ ଆମେ ପ୍ରାକ୍ଟିସ କରିବା ଟିକେ। ଦେଖ ପିଲାମାନେ କ୍ୱେଶ୍ଚିନ୍ ରହିଛି ଆମର 24 ର କେତୋଟି ଗୁଣନୀୟକ ଅଛି? କଣ ପଡିଛି ପିଲାମାନେ କ୍ୱେଶ୍ଚିନ୍? 24 ର କେତୋଟି ଗୁଣନୀୟକ ଅଛି? ପିଲାମାନେ ଦେଖ ଗୁଣନୀୟକ ଏବେ ମୁଁ କହିଥିଲି, ଗୁଣନୀୟକ ମାନେ କଣ, କୋଉ କୋଉ ପଣିକିଆ ବା କୋଉ କୋଉ ଟେବୁଲରେ ଅଛି। ବୁଝିପାରିଲ ପିଲାମାନେ? ତାହେଲେ ଦେଖ ସମସ୍ତେ ଲକ୍ଷ୍ୟ କର, 24ଟା ପିଲାମାନେ ଆମେ ସମସ୍ତେ ଜାଣିଛେ ଏକକ ପଣିକିଆରେ ଅଛି। ଏକକ ପଣିକିଆରେ ପିଲାମାନେ ସବୁ ଯାକ ନମ୍ବର ଯିବ। ବୁଝିପାରିଲ? ମାନେ 1 ଟେବୁଲରେ ଆମେ ସମସ୍ତେ ପାଇବା, କାରଣ 1 ଟେବୁଲ 1 କୁ 24 ରେ ଗୁଣିଲେ 24। ବୁଝିପାରିଲ ପିଲାମାନେ? 1 ଆଉ ଗୁଣନୀୟକ ପିଲାମାନେ କଣ, ସବୁବେଳେ ମନେ ରଖ 1 ହବ ଆଉ 24 ହବ, ପାଇଗଲେ। 1 କୁ 24 ରେ ଗୁଣିଲେ ଯଦି ଆମର କେତେ ହେଲା ନା 24, ତାହେଲେ ଏକ୍ଜାକ୍ଟଲି ସେମିତି 24 କେ ମଧ୍ୟ 24 ହେଇଯିବ। ତେଣୁ ଏଠାରେ କୌଣସି ପିଲାଙ୍କର ଡାଉଟ ରହିବନି। ଗୋଟେ 1 ଲେଖିଲେ ଆଉ ଗୋଟେ ଆମେ ଲିଖିଦବା କେତେ ନା 24 ଲିଖିଦବା। ବୁଝିପାରିଲ ପିଲାମାନେ? ତାପରେ ଦେଖ 2 ରେ ଯିବ, 2 ମାନେ 12 ଦୁଗୁଣେ 24, 2 ରେ ଛିଡିବ, କାରଣ ଏକ ଘରେ 4 ଅଛି, ତ 2 କ ପଣିକାରେ ବି 24 ଅଛି। ସେଇଭଳି 2 କୁ 12 ଗୁଣିଲେ 24 ଯଦି, ତାହେଲେ 12 ଦୁଗୁଣେ ବି 24। ଦେଖ ମୁଁ ଦି ପଟେ ଲେଖୁଛି ପିଲାମାନେ। ଦେଖ 1 2 ପାଇଲେ, ଏପଟେ 2 12 24 ପାଇଗଲେ। ତାପରେ 3 କ ପଣିକାରେ ଅଛି 3 ଅଷ୍ଟା 24। ତାମାନେ 3 ରେ ରହିଲା ଯଦି, ତାହେଲେ 8 ଟା ଏଇ ଭିତରେ ଲେଖି ଦଉଛି, 8 ବି ରହିବ। ଓକେ, ଆମେ ଦି ଥର ଏକାଥରେ କାମ କରିକି ଯିବା ପିଲାମାନେ, ଆଉ ବାରମ୍ବାର ଲେଖିବାକୁ ପଡିବନି। ଦେଖ 4 କ ପଣିକାରେ ଅଛି ମାନେ ଓବିୟସଲି 6 କ ପଣିକାରେ ବି ଥିବ, ଆଉ 5 କରେ ନାହିଁ। 6 ପାଇଯାଇଛେ, 7 ପାଇଗଲା, 8 ଗଲା, 9 ରେ ନାହିଁ, 10 ରେ ନାହିଁ, 11 ରେ ନାହିଁ, 12 ରେ ଅଛି, ଲେଖିଥିଲି ମୁଁ। ଦେଖ 12 ଟା ଏଠି, 12 ପରେ 13 14 15 16 17 18, ଏଇଭଳି ଆମେ 19 20 21 22 23 24 ରେ ପହଞ୍ଚିବା। ତାମାନେ 2 2 4 2 6 2 8। ତାମାନେ ଆମେ ଜାଣିଲେ 24 ର ଗୁଣନୀୟକ ସଂଖ୍ୟା ହଉଛନ୍ତି କେତେ, 8ଟି ଗୁଣନୀୟକ ଅଛି। ବୁଝିପାରିଲ ପିଲାମାନେ? ସମସ୍ତେ ବୁଝିପାରିଲ? ଇଏ ହେଲା ଗୁଣନୀୟକ। ଏଇଠି ମଧ୍ୟ ମୁଁ କହି ରଖୁଛି, ଯଦି ଗୁଣିତକ ପଚାରିଥାନ୍ତା ଆମକୁ, ତାହେଲେ ଗୁଣିତକର କଣ ଶେଷ ନାହିଁ ପିଲାମାନେ। 24 ର ଗୁଣିତକ ମାନେ କଣ, 24 କେ 24, 24 ଦୁଗୁଣେ 48, 24 କୁ 100 ଗୁଣି ପାରିବା, 24 କୁ 1000 ଗୁଣି ପାରିବା। ତେଣୁ ଆମେ ଗୁଣିତକ ପଚାରିଲେ ଆମର କଣ ଶେଷ ନାହିଁ, ସୀମା। କିନ୍ତୁ ଗୁଣନୀୟକର ସୀମା ଥାଏ, ମାନେ ସେଇ ସଂଖ୍ୟା 1 ଆଉ ସେ ନିଜେ ଯେଉଁ ସଂଖ୍ୟାଟି ପଚରା ଯାଇଥିବ ତା ମଧ୍ୟରେ ରହିବ ଗୁଣନୀୟକ ଗୁଡିକ। ବୁଝିପାରିଲ ପିଲାମାନେ? ତ ଇଏ ଥିଲା ଆମର ସେକେଣ୍ଡ କ୍ୱେଶ୍ଚିନ୍। ତାପରେ ଦେଖିବା ଆମେ ତୃତୀୟ ନମ୍ବର କ୍ୱେଶ୍ଚିନ୍, ଦେଖିବା କଣ ରହିଛି। ପିଲାମାନେ ଏଇଭଳି କ୍ୱେଶ୍ଚିନ୍ ଆସୁଛି ଏକ୍ସାମ ରେ। ଦେଖ କେଉଁ ସଂଖ୍ୟାର 1/3 ଠାରୁ ଉକ୍ତ ସଂଖ୍ୟାର ଅଧା 63 ଅଧିକ? ଏଇଟା ତୃତୀୟାଂଶ ପିଲାମାନେ, ଠାରୁ ଉକ୍ତ ସଂଖ୍ୟାର ଅଧା 63 ଅଧିକ। ପିଲାମାନେ ଏଇଭଳି କ୍ୱେଶ୍ଚିନ୍ ଆସିଲେ ସମସ୍ତେ ଚେଷ୍ଟା କରିବ ଆମର ଅପସନ ରୁ ଯିବା ପାଇଁ। ଦେଖ ପିଲାମାନେ, ମତେ ଏଠାରେ କ୍ୱେଶ୍ଚିନ୍ କହିଛି, ଏଟା ଟିକେ ଲାଙ୍ଗୁଏଜ ବୁଝିବା ଦରକାର। କ୍ୱେଶ୍ଚିନ୍ କହିଛି ଗୋଟିଏ ସଂଖ୍ୟା ଆମେ ନବା ଯାହାର ଅଧାଟା ପିଲାମାନେ କଣ ନା ସେଇ ସଂଖ୍ୟାର ତୃତୀୟ ଅଂଶ ଠାରୁ
73 ଅଧିକ। ତା ମାନେ ଯଦି ମୁଁ ସଂଖ୍ୟାଟାକୁ 834 ନେବି, ପିଲାମାନେ 834 ର ଅଧାଟା କେତେ ଦେଖ, 2 ଚଉକୁ 8, 2 କେ 2, 2 ସତା 14। ସେଇଭଳି 834 ର ଆମେ 1/3 ବାହାର କରିବା। ଦେଖ 3 ଦୁଗୁଣେ 6, 2 ବଳିଲା 23, 3 ଅଷ୍ଟା 3 ସତା ପିଲାମାନେ ଅଷ୍ଟା ପକେଇଲେ ବଢି ଯାଉଛି, ସେଥିପାଇଁ ଆମେ କଣ କରିବା, 3 ସତା ପକେଇଦବା ପିଲାମାନେ। ଓକେ, 3 ସତା ପକେଇଦବା। ଦେଖ ସମସ୍ତେ ଲକ୍ଷ୍ୟ କର, 3 ସତା 21, 2 3 ଅଷ୍ଟା 24, 278, 278 ମିଶେଇ ଦବା 73। ଦେଖ ପିଲାମାନେ କେତେ ହଉଛି ନା 8 3 11, 7 7 14, 4 1 1 2 341 ହଉଛି, କିନ୍ତୁ ମୋର ଏଇଟା 417 ଦରକାର। ବୁଝିପାରୁଛ ପିଲାମାନେ, ମାନେ ଅଧାଟା ହଉଛି କଣ ନା ତୃତୀୟାଂଶ ଠାରୁ କେତେ ଅଧିକ, 73 ଅଧିକ। ସେକେଣ୍ଡ ଅପସନ କୁ ଟ୍ରାଏ କରିବା। ଦେଖ ପିଲାମାନେ ମୁଁ ଆନ୍ସର ନେଲି ସେକେଣ୍ଡଟା, ମାନେ 438 ସଂଖ୍ୟାର 1/3 ଠାରୁ ଉକ୍ତ ସଂଖ୍ୟାର ଅଧା 73 ଅଧିକ। ତା ମାନେ 438 ଓବିୟସଲି ପିଲା ଗୋଟେ ଜିନିଷକୁ ଆମେ ଅଧା କଲେ, ଯଦି କୌଣସି ପିଲାଙ୍କର ଡାଉଟ ହୁଏ, କିଛି ପିଲାଙ୍କର ଡାଉଟ ହୁଏ, ଯାହାର ସଂଖ୍ୟାଟାକୁ 2 କରିକି ଏପଟେ ସଂଖ୍ୟାଟାକୁ 3 ଭାଗ କରି ମିଶେଇବା 73, ୟା ସଂଖ୍ୟାଟାର ତୃତୀୟାଂଶ ନେଇକି ସଂଖ୍ୟାଟାର 2 କରିକି କଣ କରିବା, ଦିଭାଗ କରିକି ଅଧା କରିକି କେତେ 73 ଅଧିକ କରିବା। ଏଇଟା ଡାଉଟ ହୁଏ କାହିଁକି, କାରଣ କୋଶ୍ଚିନ୍ର ଲାଙ୍ଗୁଏଜ ଟିକେ ପ୍ରୋବ୍ଲେମ ଥାଏ, ଯାହା ଫଳରେ ପିଲାମାନେ ବୁଝିପାରନ୍ତି ନାହିଁ। ତେଣୁ ଏଇଠି ସମସ୍ତେ ବୁଝିବା ଦରକାର, ଯେକୌଣସି ଗୋଟେ ଜିନିଷର ଯଦି ଦେଖ ପିଲାମାନେ 15 ର ଅଧା କରିବି ମୁଁ, ତାମାନେ କେତେ ହବ ନା 7.5 ହବ। ଯଦି 15 ର 1/3 କରିବି ତାହେଲେ କେତେ ହବ, 5 ହବ। ତାମାନେ ଓବିୟସଲି ଅଧାଟା ବଡ ହବ, ତେଣୁ ବଡଟାକୁ ଆମେ ଫାଷ୍ଟ ନେବା। ତାମାନେ ଆମେ ଜାଣିଲେ ସଂଖ୍ୟାଟାର ଅଧା କରିବା, ଏବଂ ଅଧାଟା କଣ ହବ ନା ଏଇ ଯୋଉ ସଂଖ୍ୟାଟାର ତୃତୀୟାଂଶ ଠାରୁ କେତେ ଅଧିକ, 73। ଓକେ, ତାହେଲେ ଅପସନ ବି ଟାକୁ ଚେକ୍ କରିବା। ଦେଖ ପିଲାମାନେ ଆଚ୍ଛା 438 ର ଅଧା କଲେ, ଦେଖ ପିଲାମାନେ 2 ଦୁଗୁଣେ 4, 2 କେ 2 8, 219 ହେଲା ପିଲାମାନେ। ଓକେ, ସେମିତି ତୃତୀୟାଂଶ କରିବା 438 ର, ଦେଖ 1/3, 3 କେ 3, 1 ବଳିଗଲା 3 ଚଉକୁ 12, 1 ବଳିଲା 3 ଚଉକୁ 18, 146 ରେ କେତେ 73 ମିଶେଇ ଦବା, 7 3 10। ଆଚ୍ଛା ପିଲାମାନେ ଏଇଟା 3 ହେଲା, ଏଟାକୁ 3 ତୃତୀୟାଂଶ କରିବା, ଠିକ ଅଛି। 438 ବାଇ ଆମର 3, ଭଲ ଭାବରେ ଲକ୍ଷ୍ୟ କର, 3 କେ 3, ତାପରେ ଆମର ଏଇଟା କେତେବେଳେ 12 ହେଲେ 3 ଚଉକୁ 12, 1 18, 3 ଚଉକୁ 18 ପିଲାମାନେ। ଓକେ, 146 ହେଲା, 146 ରେ 73 ମିଶେଇବା। ଦେଖ 6 3 9, 7 4 11, 1 ରଖିଲା 6 3 9, 7 4 11, 1 ରଖିଲା 1 1 1 2, 219। ଦେଖ 219 ହେଇଥିଲା, ଅଧାଟା ହେଲା 219, ଏବଂ 1/3 ଠାରୁ 73 ଅଧିକ ମଧ୍ୟ ହେଇଗଲା 219। ତା ମାନେ ଆମେ ଜାଣିଲେ ଯେ ଆମ ସଂଖ୍ୟାଟି କେତେ ହବ, 438। এইଭଳି କୋଶ୍ଚିନ୍ କୁ ପିଲାମାନେ এইଭଳି ଟ୍ରାଏ କରିବ, ଅପସନ ରେ ଯିବାକୁ ଚେଷ୍ଟା କରିବ। ବୁଝିପାରିଲ ପିଲାମାନେ, ଦେଖ ଯଦି ଆମେ ଏଇ ସଂଖ୍ୟାଟାକୁ ସମସ୍ତେ ମନେ ରଖ ପିଲାମାନେ, ସଂଖ୍ୟାଟାକୁ ଆମେ ଯଦି ସଂଖ୍ୟା ଲେଖିକି ରଖିବା, ତାହେଲେ এইଭଳି ତାକୁ ସଲ୍ଭ କରିବା। ମୁଁ ତୁମକୁ ବତେଇ ଦଉଛି, ଦେଖ ଭଲ ଭାବରେ ଲକ୍ଷ୍ୟ କର ସମସ୍ତେ ବୋର୍ଡକୁ। ଏଇ କୋଶ୍ଚିନ୍ ଟି ଟିକେ ଇମ୍ପୋର୍ଟାଣ୍ଟ କୋଶ୍ଚିନ୍, এইଭଳି କୋଶ୍ଚିନ୍ ମଧ୍ୟ ଆସୁଛି ଗୋଟିଏ ଗୋଟିଏ। ବୁଝିପାରିଲ ପିଲାମାନେ, ଏଇ କୋଶ୍ଚିନ୍ ଗୁଡିକ ପଡିଛି ପିଲାମାନେ ଏକ୍ସାମରେ, ପ୍ରିଭିୟସ ଇୟର ମାନଙ୍କରେ ଏଇ କୋଶ୍ଚିନ୍ ଗୁଡିକ ପଡିଛି। ଦେଖ ସଂଖ୍ୟା, ଏଇଟା ହେଲା ସଂଖ୍ୟା ପିଲାମାନେ, ବାଇ ଅଧା କରିଦବା ସଂଖ୍ୟାଟାର ତୃତୀୟାଂଶ ନେଇକି ଏଥିରେ 73 ମିଶେ। ଦେଖ এইଭଳି କୋଶ୍ଚିନ୍, ତାହେଲେ ମୁଁ ଏଇ ସଂଖ୍ୟା ଜାଗାରେ ଅପସନ ପକେଇକି ତମର ସଲ୍ଭ କରିପାରିବି। ଆଉ ଇକ୍ୱେସନ ସଲ୍ଭ କରିବା ପିଲାମାନେ ଏଇଟା କେମିତି କରାଯାଏ, এইটা ଏପଟକୁ ଆସିକି ମାଇନସ ହେଇକି ସବଟ୍ରାକ୍ସନ କରିବ, କିନ୍ତୁ ତୁମମାନେ ଯେହେତୁ ପଞ୍ଚମ ଶ୍ରେଣୀରେ ପଢୁଛ, ତୁମେ ମାନେ ଅପସନରେ ଯିବାକୁ ଚେଷ୍ଟା କର। ଠିକ ଅଛି ପିଲାମାନେ, ନହେଲେ କୋଶ୍ଚିନ୍ ଟି ଏମିତି ହବ ପିଲାମାନେ, ମନେ ରଖ ଆମେ ସଂଖ୍ୟା ଲେଖିବେ ବାଇ 2 লিখেছি, এইটাକୁ ଏପଟକୁ ଆଣ ହରି, ସଂଖ୍ୟା ବାଇ 3 ইজ ইকুয়াল টু 73। এইটা এপটକୁ আইলে মাইনাস হব, যেহেতু প্লস ହେଇକି ଅଛି। ଆଉ এলসিএম ଯିବ ଆମର ଲସ୍ ଆଗୁ 3 2 ର 6, ଇଏ ଯିବ 3ଟି ସଂଖ୍ୟା, ଇଏ ହେଇଯିବ 2ଟି ସଂଖ୍ୟା। ଓକେ, ଇଏ ରହିଲା 73। ତେଣୁ 3ଟି ସଂଖ୍ୟାରୁ 2ଟି ସଂଖ୍ୟା ଗଲେ ଗୋଟିଏ ସଂଖ୍ୟା, କେତେ ହବ, ଏଇ ଗୋଟିଏ ସଂଖ୍ୟାଟା ହେଇଯିବ 73 ଗୁଣନ 6, 73 6 3 18, 6 7 42 କେତେ, ଦେଖ 438 ହେଇଗଲା। ତାମାନେ ଗୋଟିଏ ସଂଖ୍ୟାଟି କେତେ ନା 438, ସଂଖ୍ୟାଟି ହେଲା 400। ତ ଏମିତି ମଧ୍ୟ ଆମେ ବାହାର କରିପାରିବା। ତେଣୁ ଆମର ଜାଣିବା ଦରକାର ଯେ ଆମେ ଅପସନ ଯଦି ଦେଖିକି କରୁଛେ ବହୁତ ଜଲ୍ଦି ହେଇପାରିବ। ମୁଁ ବୁଝଉଛି ବୋଲି ପିଲାମାନେ ତୁମମାନଙ୍କୁ ବହୁତ ଟାଇମ ଲାଗୁଛି, ବଟ୍ ଏଇ କୋଶ୍ଚିନ୍ ଗୁଡିକ ବହୁତ କମ ସମୟ ମଧ୍ୟରେ ହେଇପାରିବ କୋଶ୍ଚିନ୍ ଗୁଡିକ। ଠିକ ଅଛି, ତାପରେ ଦେଖିବା ପିଲାମାନେ ନେକ୍ସଟ କୋଶ୍ଚିନ୍ କଣ ରହିଛି। ଦେଖ ପିଲାମାନେ ଲକ୍ଷ୍ୟ କର ସମସ୍ତେ, କୋଶ୍ଚିନ୍ ରହିଛି ନିମ୍ନୋକ୍ତ କେଉଁ ସଂଖ୍ୟାଟି
0.3 ଓ 0.35 ର ମଧ୍ୟବର୍ତ୍ତୀ ପିଲାମାନେ ଦେଖ ଦଶମିକ ଯୋଉଟା ଆମେ ଡେସିମାଲ କହୁଛେ ଇଂଲିଶରେ ସେଇ କ୍ୱେଶ୍ଚିନ୍ ର ଉପରେ ଆଧାରିତ କ୍ୱେଶ୍ଚିନ୍ ଟି ଆମକୁ ଏଠି ଜାଣିବା ଦରକାର ଯେ ଆ ମଝିରେ କଣ ରହିବ ଦେଖ ଅପସନ କୁ ଯିବା ପିଲାମାନେ ମନେ ରଖ ଯେହେତୁ ଅପସନ ଗୁଡିକ ଦଶମିକ ପରେ 3ଟି ଅଙ୍କ ରହିଛି ତ ଆମକୁ ମଧ୍ୟ ଏଇ କ୍ୱେଶ୍ଚିନ୍ ଟାରେ ଆମେ ଏଇଟାକୁ ଆମେ କରିଦବା 3ଟି ଅଙ୍କ ଦେଖ 3 ପରେ ରାଇଟ ସାଇଡରେ କିଛି ନା ମାନେ 0 ଇଏ 0.35 ଇଏ ମଧ୍ୟ 0 ହେଇଗଲା ଦେଖ ତାମାନେ 40 ଆଉ 50 ମଧ୍ୟରେ କୋଉ ଗୋଟାକ ରହିବ ଦେଖ 32 ତ କେବେ ରହିବନି 37 କେବେ ରହିବନି 349 ରହିବ ଏବଂ 351 କେବେ ରହିବନି କାରଣ 350 ପୂର୍ବରୁ ଦରକାର ତାମାନେ ଏଠି ରହିବ 0.349 ତାହେଲେ ଅପସନ ସି ଇଜ योर राइट आंसर ପିଲାମାନେ ଠିକ ଅଛି ତାପରେ ଦେଖିବା ପିଲାମାନେ क्वेश्चन नंबर ଦେଖ क्वेश्चन नंबर ଦେଖିବା ନିମ୍ନସ୍ଥ କେଉଁ ସଂଖ୍ୟାକୁ ତାର ଅଙ୍କ ଦ୍ୱୟରେ ପାର୍ଥକ୍ୟ ଦ୍ୱାରା ଭାଗ କରାଯାଇ ପାରିବ ନାହିଁ ପିଲାମାନେ ଇମ୍ପୋର୍ଟାଣ୍ଟ क्वेश्चन এই क्वेश्चन ରେ ପିଲାମାନେ କଣ ହୋଇଛି ନା ଏଇ ଯୋଉ ସଂଖ୍ୟାକୁ ଅଛି ଆମେ କେଉଁ ସଂଖ୍ୟାକୁ ତାର ଅଙ୍କ ଦ୍ୱୟର ପାର୍ଥକ୍ୟ ଦ୍ୱାରା ଭାଗ କରାଯାଏ ମାନେ ମୋ ପାଖେ ଉତ୍ତର ଅଛି 10 ଅଛି ଦେଖ 10 କୁ ଯଦି ଅଙ୍କ ଦିଟା 1 ରୁ 0 ଗଲେ କେତେ ହବ 1 ହବ ଏବଂ 10 କୁ 1 ଦ୍ୱାରା ଭାଗ କଲେ ମଧ୍ୟ ହେଇଯିବ 1 ଦଶା 10 ତାମାନେ ଭାଗ କରି परिबा बुझी पाइल पिला माने तापरे देखो 13 को नहीं जिबा 13 रे हमें 3 रू 1 करि परिबा ठीक अछि 3 रू 1 गेले 2 तामाने 13 बाई एइटा हे जिवो केते हमरो 2 ठीक अछि 2 रे 13 को 2 रे काटि परिया पिला माने काटि परिया माने कोन दशमिक रे आसी हमरो बुझी परछ ना नहीं देखो 13 बाई 2 हेले 200 को 12 1 बळिला दशमिक देबा 10 2 5 10 तामाने 6.5 देखि परला हरि पाइले हम किछि प्रॉब्लम नहीं सेमिति 12 टा मध्य पिला माने 12 टा को हमें 2 रू 1 गले 1 हबो 2 रू 1 गले 1 हबो एवं 12 बाई भाग कोन करिया पार्थक्य रे भाग करिवा 12 को 1 गले 12 हे जिवो पिला माने किंतु 11 टा रे देखो पिला माने 11 रे 1 1 जोड़ा अंक 0 हे गला 11 को 0 जे कोन संख्या को हमें 0 रे भाग करि परियन ता माने एठी हमें जानि पाइले जे एई जो डी ऑप्शन टी रहिछि आउ टिके पिला माने एई क्वेश्चन रे कोन रहुछि देखो 13 जेते बेले लेखा हिता पिला माने किंबा 12 लिखिछे आमे 2 रू 1 फेडुछे बट किछि पिला चाहिबे जदी 1 रू 2 फेडले मध्ये -1 हबो तो 12 को -1 रे डिवाइड करि परिया मध्ये -12 हबो बुझी परलो पिला माने एई क्वेश्चन रे एई भली हिता किंतु जेहेतु पंचम श्रेणी पढुछो तो बड़ रू सान पढिया को सब बेले ट्राई करियो ओके ताले एई क्वेश्चन रो आंसर हला 11 होउची परफेक्ट आंसर पिला ओके तापर नेक्स्ट क्वेश्चन जिबा कोन रहिछि देखिबा केउ प्रकार त्रिभुज रे दुईटी कोणर परिमाणर समष्टि 90 डिग्री ठारू क्षुद्रतर पिला माने केउ त्रिभुज रे दुईटी कोणर परिमाण 90 डिग्री ठारू क्षुद्रतर अच्छा पिला माने देखो स्थूलकोणी त्रिभुज रे पिला माने कोन होई थाए स्थूलकोणी माने कोन जेउ त्रिभुजर गोटिए कोण 90 डिग्री रु अधिक सेठी के हमें कहबा स्थूलकोणी त्रिभुज अच्छा स्थूलकोणी त्रिभुज पिला माने जदी 90 रे एटा धर 100 हे गेला पिला माने ठीक अछि हमर आउ दीटा केते केते हबे 10 दीटा के मिसले 80 हबो कारण तीनटा के मिसले 180 ता माने एटा 40 हे एटा भी 40 हे पारे किबा एटा 50 एटा 30 हे पारे देखो एटा ला स्थूलकोणी त्रिभुज रे मु देखिली कोन ना दीटा को सब बेले कोन हिताए ए जो दीटा को कोन जोड़ा को मिसले हमर कोन से कहूची दुईटी कोणर परिमाण समस्त 90 डिग्री ठारू क्षुद्रतर स्थूलकोणी रे ही पॉसिबल जदी देखो हमर एटा आंसर बाजुची एटा होची ओटा आउ तीनटा के चेक कर दबा देखो सूक्ष्मकोणी जे पिला माने सूक्ष्मकोणी त्रिभुज रे सूक्ष्मकोणी त्रिभुज का कहबा जेउ त्रिभुजर प्रत्येक कोण 90 डिग्री रु कम ताको हमें कहबा सूक्ष्मकोणी देखो पिला माने ताले जदी एटा रे एटा 70 डिग्री हला बुझी पाइल पिला माने 70 हला ताले एटा केते हबो हमें उदाहरण नेकी जाउछे 7 5 12 केते हला 120 आ बोला 60 देखो सूक्ष्मकोणी माने 90 रु कम तेणु केबे भी दीटा कोण मिसिले 90 हबो नाही एथरे काहे कि 60 50 मिथिले देखो 110 हेगराणी आमे 90 ठारू कम दर समकोणी त्रिभुज रे भी सेम देखो पिला माने समकोणी त्रिभुज रे गोटे 90 डिग्री हला आउ दीटा मिसिले 90 दरकार बट क्वेश्चन ने कहिजे 90 ठारू डिग्री ठारू क्षुद्रतर आउ दीटी केउ प्रकार त्रिभुज दुईटी कोणर परिमाण समष्टि 90 डिग्री ठारू क्षुद्रतर दीटा तेला स्थूलकोणी त्रिभुज रे सब बेले कोन हेइताए ना गोटे कोण जदी 90 रु अधिक हेइ गला पिला माने निहाती भाबे ए दीटा को मिसिले कोन हबो 90 रु कम हबो बुझी परलो तमे देखो पिला माने मु कहि रखुची हमर गोटे कोणर परिमाण कोन 90 रु स्थूलकोणी माने कोन 90 रु
ଅଧିକ ଗୋଟିଏ ଭଳିଆ ଯଦି ମୁଁ ଗୋଟେ ନେଇଗଲି 91 ତ ନିହାତି ଭାବରେ ପିଲାମାନେ ଏଇ ଦୁଇଟାକ ମିଶିଲେ କମି 90 ରୁ କମ ହେବେ ମାନେ କେତେ ହେବେ 89 ହେବ କାରଣ ଇଏ 89 ଦିଟାକ ମିଶିଲେ ହେବେ ବୁଝିପାରୁଛ ତ କାରଣ 91 ରେ ଯଦି 9 1 10 9 17 180 ହେବ ତେଣୁ ନିହାତି ଭାବରେ ଆମେ ଜାଣିପାରିଲେ ଯେ ଗୋଟିଏ କୋଣ ଯଦି ସ୍ଥୂଳ କୋଣୀ ତ୍ରିଭୁଜରେ ଗୋଟିଏ କୋଣ 90 ରୁ ଅଧିକ ହେଲେ ଆଉ ଦିଟା ମିଶିଲେ ସବୁବେଳେ 90 ଡିଗ୍ରୀରୁ କ୍ଷୁଦ୍ରତର ହେବେ ବୁଝିପାରିଲ ତାହେଲେ ଅପସନ ଏ ଇଜ ୟୋର ରାଇଟ आंसर ସ୍ଥୂଳ କୋଣୀ ତ୍ରିଭୁଜ ତାପରେ ନେକ୍ସଟ क्वेश्चन ଯିବା ପିଲାମାନେ ଦେଖିବା କଣ ରହିଛି 7:15 ଠାରୁ 10:10 PM ମଧ୍ୟରେ ସମୟରେ ଅବଧି କେତେ ଦେଖ 7:15 PM ଠାରୁ ମାନେ ସନ୍ଧ୍ୟା ସମୟଟା ଦେଇଛି 10:10 PM ମଧ୍ୟରେ ସମୟର ଅବଧି କେତେ ପିଲାମାନେ ଏଇ क्वेश्चन କୁ ଆମେ କିପରି ଫାଷ୍ଟ କରିବା ଦେଖ 7:15 ଦେଇଛି PM ବୁଝିପାରିଲ ପିଲାମାନେ ଆମକୁ 10:10 PM କୁ ଆସିବାକୁ ପଡିବ ओके अच्छा 7:15 ପିଲାମାନେ ମୁଁ 8ଟା ଯଦି ଆସିବି କାରଣ ଘଣ୍ଟାକୁ ଆମେ ଜାଣିଛେ 60 ମିନିଟ ତାହେଲେ 7:15 ରେ ଯଦି 45 ମିନିଟ ପ୍ଲସ୍ କରିଦବା ତାହେଲେ 8ଟା PM ରେ ପହଞ୍ଚିଯିବା ତାମାନେ 45 ମିନିଟ ଏଠି ପାଇଗଲେ ଆମେ ଓକେ ପିଲାମାନେ 45 ମିନିଟ ଆମେ ଏଠି ପାଇଗଲେ ବୁଝିପାରିଲ ओके तापर देखो 8 ଟାରୁ 10:10 ପଳେଇବା ପାଇଁ କେତେ ଲାଗିବ 8 2 10 2 ଘଣ୍ଟା 10 ମିନିଟ ବୁଝି ପାରୁଛ ପିଲାମାନେ 2 ଘଣ୍ଟା 10 ଏପଟେ ଆମ ପାଖରେ ଥିଲା 45 ମିଶେଇ ଦବା ଦେଖ ପିଲାମାନେ 5 4 1 5 2 ଘଣ୍ଟା 55 ମିନିଟ ଆମକୁ कोन अवधि रहइबो ता माने आंसर रहुची पिलाମାନେ केते केते घंटा मिनिट पचाची अवधि केते अच्छा देखो केते हला 2 घंटा 55 मिनिट कोड अछि ऑप्शन बी इज योर राइट आंसर पिलाମାନେ 2 घंटा 55 मिनिट तो ये थिला तुमरो क्वेश्चन तापरे देखिबा नेक्स्ट क्वेश्चन देखिबा गोटिए 5 अंक विशिष्ट संख्यार अंक गुडिक बामरु डाहाणकु एक अधिक बुझी पारलो एई भली बृहत्तम और क्षुद्रतम संख्या द्वयर पार्थक्य केते माने एमिति हमें 5 अंक संख्या गढिबा जेपरि कोन होउची मन रख पिला माने से कहउची बामरु डाहाणकु एक अधिक माने एइटा जदी बाम एपटे राइट साइड को हमें कोन करबा बढ़ी बढ़ी नबा ए डाहाणकु बढ़ी बढ़ी चलिबो बुझी पारछ पिला माने आउ बृहत्तम एटा हला बृहत्तम हबो कोन पिला माने आमे एई भलिया लिखिबा जेंति बामरु डाहाणकु देखिले एक नाखे बढ़ी बढ़ी जिवो ठीक अछि अच्छा पिला माने मन रख अंक तो सबुले बड़ संख्याटी केते 9 जदी मु एटी 9 रखुची पिला माने 9 पर तो 10 लिखि परिबे बुझी पाले कारण शून्य ही लिखिया पड़ियो गोटे अंक लिखिया पड़ियो तेणु मु जदी 8 लिखुची 8 पर 9 लिखि बट 9 पर तो आउ अंक नाही हमर तेणु मु कोन करबी मु स्टार्ट करबी पिला माने 5 रु कले 6 7 8 9 देखो आउ 10 शून्य लिखिया को हमको पड़लानी एटा होची मन रख सबुले एटा होची 5 अंक विशिष्ट बृहत्तम गोटिए संख्या जाहार बामरु डाहाणकु गले गोटिए नाके बढ़ी बढ़ी जिवो एवं सेही भली 5 अंक विशिष्ट क्षुद्रतम संख्या केते छोट रु स्टार्ट कर दबा 1 2 3 4 5 देखो 5 अंक विशिष्ट क्षुद्रतम संख्या एटा काहे की कहिबा ना बामरु डाहाणकु गले एटा कोन होची बढ़ी बढ़ी एके जाउ ये होची हमर साधारण ज्ञान पिला माने समस्त एई भली करिवा को चेष्टा करिवो तापरे कोन करिवा संख्या द्वारा कोन दैछि पार्थक्य केते माने हमें फेडाण करदबा 9 रु 5 गले 4 4 7 3 गले 4 6 2 गले 4 5 गले 4 देखो पिला माने हे गेला 4 केतोटी 5टी तो ऑप्शन सी इज योर राइट आंसर ठीक अछि पिला माने नेक्स्ट क्वेश्चन हला गोटिए कलम को 325 टंका रे बिकिबारु 78 टंका क्षति हुए तेबे सेही कलमटी को केते टंका रे बिकिले 100 टंका लाभ हो देखो पिला माने लाभ क्षेत्र क्वेश्चन आसुची कलम को 325 टंका रे बिकी जेछि बिक्री हेछि ता माने 325 होउची बिक्री दाम ओके पिला माने बिक्री दाम हला 325 ओके 325 325 टंका हला बिक्री दाम एवं 78 क्षति हेछि पिला माने क्षति हेछि 78 ता माने पिला माने किणा दाम ता हमें जानि परिबा मिसई दबा कारण निहाती भाबरे किणा दाम ता अधिक होइछि जेहेतु तार बिक्री दाम पर क्षति होउछि 78 ता माने किणिछि केते 8 5 13 7 2 9 1 10 0 किलो 1 3 403 रे किणिछि दोकानीटी तेबे सेही कलमटी को केते टंका रे बिकिले 100 टंका लाभ हबो 403 रे पिला माने एटा ला किणा दाम आमे जदी लाभ करिया को चाहिबा 100 टंका ताले 100 मिसई दबा तामाने 503 टंका रे जदी आमे बिक्री करिबा ताले आमको 100 टंका लाभ मिले बुझी पारला पिला माने ताले आर ऑप्शन हमु पचातला तेबे सेही कलमटू केते टंका रे बिकिले 100 टंका लाभ हबो ताले ऑप्शन डी होउची तुम मानकर सही आंसर पिला ओके तो ये थिला तुमरो क्वेश्चन
ପିଲାମାନେ ଭଲ ଭାବରେ କ୍ୱେଶ୍ଚିନ୍ ଗୁଡ଼ିକୁ ଦେଖିବ। ତୁମେମାନେ ଏବେଠାରୁ ପ୍ରିପାରେସନ୍ କର। ଆଦର୍ଶରେ ଯଦି ପଢ଼ିବାକୁ ଚାହୁଁଛ ଆଦର୍ଶ ବିଦ୍ୟାଳୟ 6th କ୍ଲାସରେ ତ କ୍ୱେଶ୍ଚିନ୍ ଗୁଡ଼ିକୁ ଭଲ ଭାବରେ ଏବେଠାରୁ ପ୍ରାକ୍ଟିସ୍ କର। ମୁଁ ଏଇଭଳି ତୁମମାନଙ୍କ ପାଇଁ ଭିଡ଼ିଓ କରିବି। ତୁମେମାନେ ଚ୍ୟାନେଲକୁ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବ। ଠିକ୍ ଅଛି ପିଲାମାନେ, ଥ୍ୟାଙ୍କ ୟୁ।